ଏମାନେ ତ ସବ୍ ଯଉଛନ୍ ଗୋ। ଏ, ଘୁଚ ରେ, ଏ। କେନ୍ଟାକେ ନେଇକି ଯିବା? ବହୁତ ବଡ଼ ଅଛନ୍। ପାର୍ଟନରସିପ୍ କରିଥିଲୁ, ପାର୍ଟନରସିପ୍ କରିଥିଲୁ। ଏ ବାକି କିଏ ନିକ? ତମର କେହି ନା କହ ହେ। ସାଙ୍ଗଟା କହିଥିଲୁ, କାକା ସାଙ୍ଗ କହିଥିଲୁ, କହ ବୋଲ। ଦେଖବୁ କାଁ? ଦେଖବୁ? ଦେଖବୁ କେନ୍ତା? ପତାରେ କେତେ କରବାର ହେ, ତୋରଟା ମୁଇଁ କରମି। ଏ, ଆମର ଧର୍ମକେ ନେଇକରି କଭର କରସୁଁ। ଏ, ବସ, ବସି ଦିଅ, ବସି ଦିଅ, ବସ। ଏ, ବସି ଦିଅ। ହଁ, ବସି ଦିଅ। ନାଇଁ, ନାଇଁ, ହେଟା ନି କର, ହେଟା ତୁଇ ମାନା ନି କର। ଶୁନି ଦିଅ ଟିକେ। ନି ରଡ଼ ତରେ। ଦିଅ, ଉଠ, ଇଆଡ଼େ ବସ, ଇଆଡ଼େ ବସ, ଇଆଡ଼େ ବସ, ସେ ଛୁଆ ଭଲ। ହଁ, ସେ ଉଠାବା ଛୁଆ, ସେ ଛୁଆ ଉଠାବା। ଅର୍ ଶଙ୍କୁ ଡାକବୁ ଇହାନି। ହଁ। ତୋର ସେ ପଙ୍କଜ ଦାଦାକେ ଅର୍ ତାର ଜେଠାନକେ ଡାକବୁ। କେ ଜାନି, କେ ଜାନି ପଚର। ଖାଲି ପରନ୍ ନା ଧରବୁ। ସମକୁ ଡାକ। ଡାକ, ଦୁଇ ଚାଲ, ଚାଲ, ଗାଡ଼ି ଦି ବସ, ଚାଲ, ଯିମା, ଚାଲ, ଗାଡ଼ି ଦି ବସ। ସେ ଛୁଆକେ ଉଠାବେ ଅର୍ ଯିବେ ସବେ। ଗାଡ଼ି ଦି ବସ, ଯିବୁ, ଚାଲ। ହଁ। ହଁ, ଚାଲ, ଗାଡ଼ି ତ ଦେମୁ, ଚାଲତେ ଯାଇ ପାରଲୁ, ଗାଡ଼ି ତ ଯାଇ ନାଇଁ ପାରୁ ଇହାନି। ହଁ, ଚାଲତେ ଯାଇ ପାରୁଥିଲୁ।